न हुआ बेमना। ତୁମ ପାଇଁ ନ ବୁଝାଇ ଅବୁଝା ମନ। ମାମୁଁ ଗୋ, ଡାକ୍ ଶୁନବେ ତ ଗୋ ପିଲା, ସତେ ଶୁନବେ, ଡାକ୍ ଦମା ତାହା ନାଇଁ କେ, ହୋ ଆସ ହେ। ହୋ କହ୍ନାଇ, ହୋ ଆସ ହେ, ହୋ କହ୍ନାଇ, ନ ହୁଆ ବେମନା। ତୁମ ପାଇଁ ନ ବୁଝାଇ ଅବୁଝା ମନ। ମାମୁଁ ଗୋ, ହୋ ଜଗତର ନାଥ ତୁମେ, ହୋ ଦୟାଲୁ ଠାକୁର। ହୋ ଜଗତର ନାଥ ତୁମେ, ହୋ ଦୟାଲୁ ଠାକୁର, ହୋ ଶରଣ ଦିଅ ହେ ପୟର, ତୁମ ଚନ୍ଦା ଚରଣ, ଚନ୍ଦା ଚରଣ, ବସେ ଶରଣ। ଆସ ହେ କହ୍ନାଇ, ଆସ ହେ କହ୍ନାଇ, ନ ହୁଆ ବେମନା। ତୁମ ପାଇଁ ନ ବୁଝାଇ ଅବୁଝା ମନ। ମାମୁଁ ଗୋ, ଡାକ୍ ଶୁନଲେ କିନି ଗୋ ପିଲା? ଏ ମା, ନାଇଁ ଶୁନବା ପୁତା। ବିଲକୁଲ ନାଇଁ ଶୁନବା। ତାର ମୂଲେ ମୂଲେ ନାଇଁ। ହେ ଦେଖ ତ ଗୋ ମାମୁଁ, ବାବା କାଁ ହେଲା ଯେ ମୁହଁକେ ଫୁଲେଇ କରି ବସିଛନ୍ ଗୋ ପିଲା? ନାଇଁ, ବାବା ତ ଧାପି ହେଇକି ଥଣ୍ଡା ହଉଛେ ବାବାକୁ ଆଜକା। ସତେ ଗୋ ମାମୁଁ। ଆମର ଇଟୁ ବାବାକେ। ସେ ଗଭୀରାନେ ବସିକି ରହିଯାଇଛନ୍ ଗୋ ପିଲା। ବସିକରି ବୋଲି, ବସିକରି ଫସିକରି ରହିଗଲେନ, ତୋର ଲାଗି ବୋଲି। ସତେ କେ? ତୋର ଲାଗି ବୋଲି ବସିକି ଫସିକି ରହିଗଲେନ। ଯେ ମାମୁଁ ଗୋ, ହଁ, କେନ୍ତା ଗୋଟେ ଶୁନବେ ବୋଲୁଛେଁ ଗୋ। ଟିକେ ମନ ଧ୍ୟାନ ଦେଇକି ଡାକି ଦିଅ। ଯେ କାଁ କାଁ ଜିନିଷ ଆନିଛ କି ନାଇଁ ଆନି? ମାମୁଁ ଗୋ, ହରବଡ଼ିରେ ଆନି ବୋଲି ଗୋ ପିଲା, କିଛି ନାଇଁ ଆନି ବୋଲୁଛେଁ ଗୋ ମାମୁଁ। ମା। ହଏ ଗୋ। ସେ ଲମ୍ ଲମ୍ଟା ଗୁଲ ଗୁଲଟା? ଆରେ ରଇଖା, ଲମ୍ ଲମ୍ଟା ଗୁଲ ଗୁଲଟା ବୋଲେ କାଣା? ରଇଖା ନାଇଁ ବୋଲବୁ। କାଁ ହେଲା ଯେ? ଖାଲି ଯିଏ ଆସିଲେ କାଁ ଶସ୍ତା। ହଏ ଗୋ, ଲମ୍ ଲମ୍ଟା ଗୁଲ ଗୁଲଟା ବୋଲେ କାଣା ବୋଲଛେ? ପହଲା ପଚରବୁ କାଣା ଯେ କହ ବୋଲବୁ, ଯଦି ଖରାପ କାଣା ଯେ କହନି କେ? ଏ ମା, ଲମ୍ ଲମ୍ଟା ବୋଲେ ଏନ୍ତା ହଲାସନ୍, ହଲାସନ୍, ହଲାସନ୍ ଆର୍ କୁଚି ଦେସନ୍। ମା, ସେଟା ଫିର୍ କାଣା ଗୋ? ହେଟା ବି ନାଇଁ ଶୁନବା? ନାଇଁ ଗୋ ମା। ହେଟା ହଉଛେ ଧୂପଖାଡ଼ି ଅଗରବତୀ ବେଡ଼ି। ସତେ କେ? ଆର୍ ସେ ଗୋଲ ଗୋଲଟା ବୋଲେ କାଣା ଗୋ ମାମୁଁ? ଗୋଲ ଗୋଲଟା ବୋଲେ ନଡ଼ିଆ ଗୋ। ସତେ କେ? ବାବା ନାଇଁ ଶୁନନ୍। ବିଲକୁଲ ନାଇଁ ଶୁନ। ଟଙ୍କା ପଇସା କରିଦେଲେ ନାଇଁ ଶୁନନ୍। ସତେ କେ ଗୋ ମାମୁଁ? ହେଲେ ଧୂପଖାଡ଼ି ଅଗରବତୀ ନଡ଼ିଆ ହେଲେ ଯେ କଦେଲ ଅଙ୍ଗୁର ସାତରା ହେଲେ ଯେ ଶୁନବେ। ସତେ କେ? ଫୁଲ ଚାଙ୍ଗରି ଦେଖୁନ୍ ତ। ମା ଗୋ, ମୋର୍ ଫୁଲ ଚାଙ୍ଗରି ଦେଖିଲେ କାଣା କରବ ବୋଲୁଛେ? ଫୁଲ ଚାଙ୍ଗରି ତୋର ଫୁଲ ଦୁ କେତେ କାଣା? ମହାପୁରୁଷ ଠାନେ କେତେ ଫୁଲ ଦୁ ଲାଗ୍ସି କି ନାଇଁ ଲାଗେ? ସରମ ଲାଗବା, ହେନ୍ତା କଥା ନାଇଁ କହେସନ୍, ପ୍ରବେଶ କରିଦିଅ, ଦେଖ ତ ଯେ। ମା ଗୋ, ମହାପୁରୁଷ ଦେବତା ଦେଖ, ଏନ୍ତା ହେସ କହ ତ ଟିକେ। ଓରେ, ମାମୁଁ ଗୋ। ହେ ମୋର୍ ଇଟୁ ଭାଲା ଭାଇମାନଙ୍କୁ ପଚାରବୁ। ହଁ। ଫୁଲ ଦୁ କେତନି କେତେ ମନ୍ଦାର ଫୁଲ, କାଁ କାଁ ଫୁଲ, କେତେ ଫୁଲ ଲାଗୁଛେ ନା ହଁ ଭାଇ? ସତେ କେ? ନେଇକି ଆସିବୁ, ତାର ଭିତରେ ମହାପୁରୁଷ ଶୁନବେ। ସତେ କେ? ମାମୁଁ ଗୋ, ଡାକ୍ ଦମା ତାହା ନାଇଁ କେ? ହୋ କାଁ ହେଲା ଯେ, ହେ କଲା କାହ୍ନୁ ଦେଲ ପାସୁରି। ମାମୁଁ ଗୋ, ଡାକ୍ ଶୁନବେ କି ନି ବୋଲୁଛେ? ସତେ କେ? ହୋ କାଁ ହେଲା ଯେ, ହେ ବେନୁ ପାଣି ଦେଲ ପାସୁରି, ହେ ଦେଲ ପାସୁରି। ମାମୁଁ ଗୋ। ଗୋ, ସେ ମା ଆସିକରି ସେ ଟଙ୍କା ଫେରସ୍ତ କରିଛନ୍ ଗୋ ପିଲା। ସେ ମା ସୁରେଶ୍ୱରୀ, ମା ବିନ୍ଧ୍ୟବାସିନୀ, ସେ ସିଦ୍ଧେଶ୍ୱର ବାପା, ସେ ସ୍ୱପ୍ନେଶ୍ୱର ବାବା, ସେ ଧବଳେଶ୍ୱର ବାବା, ସେ ଶିବ ଶମ୍ଭୁ ତାଙ୍କ ସହପରିବାର ଖୁସି ରଖିଥିବ ନନ୍ଦେ। ଆଉ ଥରେ ଗୋ ମାମୁଁ, ଆଉ ପରେ ଗୋ ମାମୁଁ। ସତରେ କେ ହୋ କାଁ ହେଲା ଯେ ହେ ନୀଲମଣି ଦେଲ ପାଶୋରି, ହଁ ଦେଲ ପାଶୋରି। ପାଶୋରି। ମାମୁଁ ଗୋ। ପାଶୋରି ଥିଲା, ଆଇଫୋନ ଧରିକି ଆଇଛି ଦେଖ ଆଜକା। ସତେ କେ, ହରେ କଥା ଦେଇଥିଲ ମୋର୍, ହେ ଜୀବନ ଧନ ମୋର୍, କେଶବ ମୁରଲୀଧାରୀ। ମାମୁଁ ଗୋ, ଫୁଲର୍ କଥା କହୁଥିଲ ଗୋ ପିଲା। ହାର ଗନ୍ଥିଛେ ମଲି ଫୁଲର୍ ହାରରେ ମୋ ଶ୍ୟାମ ଘନ। ଆଗ ତୋର ଫୁଲ ଚାଲି। ମାମୁଁ ଗୋ, ହାର ମଖାମି ବାସ ଚନ୍ଦନରେ ମୋ ଜୀବର୍ଦ୍ଧନ। ହାର ଗନ୍ଥିଛେ ମଲି ଫୁଲର୍ ହାରରେ ମୋ ଶ୍ୟାମ ଘନ। ହାର ମଖାମି ବାସ ଚନ୍ଦନରେ ମୋ ଜୀବର୍ଦ୍ଧନ। ହୋ କାଁ ହେଲା ଯେ ବେନ ପାଣି ଦେଲ ପାଶୋରି, ଦେଲ ପାଶୋରି। ମାମୁଁ ଗୋ, ଇ ମହାପ୍ରଭୁ ଦେବତାଙ୍କୁ ଡାକଲା ବେଲେ ଏନ୍ତା ଯଦି ହେଲେ ବାବା ବିଲକୁଲ ନାଇଁ ଶୁନମ୍ ଲାଗୁଛେ। ସତେ କେ ହର କଥା ଦେଇଥିଲ ମୋର୍, ହେ ଜୀବନ ଧନ ମୋର୍, କେଶବ ମୁରଲୀଧାରୀ। ଡାକ ଦମା ତାହା ନାଇଁ କେ ଗୋ ପିଲା, ଡାକ ଶୁନବେ ତ, ସତେ ଶୁନବେ। ହୋ କାଁ ହେଲା ଯେ କଲା କାହ୍ନୁ ଦେଲ ପାଶୋରି। ହୋ କାଁ ହେଲା ଯେ ନୀଲମଣି ଦେଲ ପାଶୋରି, ହୋ ଦେଲ ପାଶୋରି। କଥା ଦେଇଥିଲ ମୋର୍, ଜୀବନ ଧନ ମୋର୍, କେଶବ ମୁରଲୀଧାରୀ। କଥା ଦେଇଥିଲ ମୋର୍, ଜୀବନ ଧନ ମୋର୍, କେଶବ ମୁରଲୀଧାରୀ। ମାମୁଁ ଗୋ, ହାର ଗନ୍ଥିଛେ ମଲି ଫୁଲର ହାରରେ ମୋ ଶ୍ୟାମ ଘନ। ମଖାମି ବାସ ଚନ୍ଦନରେ ମୋ ଜୀବର୍ଦ୍ଧନ। ଗନ୍ଥିଛେ ମଲି ଫୁଲର ହାରରେ ମୋ ଶ୍ୟାମ ଘନ। ମଖାମି ବାସ ଚନ୍ଦନରେ ମୋ ଜୀବର୍ଦ୍ଧନ। କାଁ ହେଲା ଯେ ବେନ ପାଣି ଦେଲ ପାଶୋରି, ଦେଲ ପାଶୋରି। କଥା ଦେଇଥିଲ ମୋର୍, ଜୀବନ ଧନ ମୋର୍, କେଶବ ମୁରଲୀଧାରୀ। କଥା ଦେଇଥିଲ ମୋର୍, ଜୀବନ ଧନ ମୋର୍, କେଶବ ମୁରଲୀଧାରୀ। ମାମୁଁ ଗୋ, ଡାକସିଲେ କିନି ଗୋ ପିଲା? Not reachable. ବିଲକୁଲ ନାଇଁ ଶୁନବା। ଆପଣ ଚେଷ୍ଟା କରୁଥିବା ତ ବର୍ତ୍ତମାନ ବ୍ୟସ୍ତ ଅଛି। ସତେ କେ? ହଏ। ଯେ ମାମୁଁ ଗୋ। କୁହ। ହାର୍ କେନ୍ତା କଲେ ଶୁନବେ ବୋଲୁଛେ? କେନ୍ତା କଲେ? ହଏ ଗୋ। ଏ ମାନେ ଭାବ ଭକ୍ତିରେ ଡାକିଦେଲେ ଶୁନବେ। ଟିକେ ଭାବ ଭକ୍ତିରେ ଡାକ ଶୁନବେ। ଭାବ ଭକ୍ତିରେ ଡାକ। ମାମୁଁ ଗୋ, କୁହ। ହେ ବାବା ତ ବିଲକୁଲ ନାଇଁ ଶୁନୁଛନ୍ ଗୋ ମାମୁଁ। ହଏ। ସେ ମା ଜଗତ ଜନନୀ, ହଁ। ସେ ମା ସିଂହ ବାହିନୀ, ସେ ମା କରୁଣାମୟୀକେ ଥରେ ଡାକ ଶୁନବେ ବୋଲୁଛେ। ଏ ମା କେ ଫିରେ ଡାକ ଦିଅ। ସତେ କେ? ଓଏ।